ແລ້ວ ມານີ້ ເຊີນ ໂອເຄ ລ້ານກັບ 20 ພັນ ພີ່ນ້ອງເອີຍ ໄປ ແວ່ໄປພຸ້ນເດີ. ແມ່ນໆໆ ອ້າຍຕຽງເພິ່ນແວ່ ຂໍເງິນຊື້ເຂົ້າກັບແນວກິນ. ຂໍເງິນຊື້ເຂົ້າແນວກິນ. ໂດຍ. ປັດຈຸບັນນີ້ນ້ອງເຮັດຫຍັງ? ນ້ອງເຮັດຫຍັງຢູ່ປັດຈຸບັນນີ້? ເຮັດວຽກຫຍັງກໍ? ໂອ້ ບໍ່ໄດ້ເຮັດຫຍັງ. ບໍ່ໄດ້ເຮັດຫຍັງເລີຍ. ພໍ່ແມ່ນ້ອງເດ? ມີແຕ່ແມ່. ແມ່ເຮັດຫຍັງກໍ? ບໍ່ໄດ້ຫຍັງ ເອົາຜົວໃໝ່ລະ. ຮະ? ເອົາຜົວໃໝ່. ໂດຍ. ແມ່ໄປເອົາຜົວໃໝ່ແລ້ວ ນ້ອງຢູ່ນຳຜູ້ໃດ? ຢູ່ເຮືອນໝູ່. ນ້ອງຢູ່ເຮືອນໝູ່? ໂດຍ. ຂໍເງິນ ບໍ່ມີ ຂໍເງິນ ບໍ່ມີເງິນຊື້ກິນເຂົ້າ. ແລ້ວໄຕ້ໄດ້ນີ້ ຂອບຄຸນຄັບ ສາລະວັນ. ເກັ່ງ ຂອບຄຸນຄັບ ໂອ້ ເກັ່ງມາກ. ທາງນີ້ກໍມອບເງິນໃຫ້ອີກແລ້ວ. ໂອ້ຍ ມີເສື້ອດ້ວຍ ທາງນີ້. ຂອບຄຸນຄັບ ອຸ້ຍ ອຸ້ຍ ອຸ້ຍ. ຂໍອະນຸຍາດເດີ ໄອຕິມເດີ. ໃສ່ຄ່ະ. ນີ້ໆ ເສື້ອນັ້ນ. ອັນນີ້ຄົນນ້ອງໃສ່ໄດ້. ຢືນເປັນແຖວເລີຍ. ເອົາ ກາບທັກທາຍສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນ. ຍິນດີຕ້ອນຮັບຊ່ອງອາຕູນ Channel ເຊັ່ນເກົ່າເຊັ່ນເຄີຍເດີ ພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ກະເປັນຄລິບຊິໄດ້ອອກເດີນທາງພີ່ນ້ອງເນາະ, ແຕ່ວ່າກ່ອນຊິອອກເດີນທາງກະຕ້ອງຂອບອົກຂອບໃຈຫຼາຍໆ ພໍ່ແມ່ພີ່ນ້ອງ ແລະກະ FC ເບິດສູ່ຄົນເດີ ທີ່ອວຍພອນວັນເກີດຂອງບ່າວຕູນ. ຈັ່ງໃດກະຂໍໃຫ້ FC ທຸກຄົນຈົ່ງມີສຸຂະພາບແຂງແຮງ ອາຍຸໝັ້ນຂວັນຍືນເດີ, ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນເດີ. ພອນທີ່ໃຫ້ບ່າວຕູນມາກໍຂໍໃຫ້ໄດ້ກັບເບິດສູ່ຄູ່ສູ່ຄົນ. ໄປພີ່ນ້ອງເນາະ ກະໄປຫາທີມງານ. ຕອນນີ້ກະຢູ່ພຸ້ນແຫຼະ ນັ່ງຖ້າບ່າວຕຽງ ເພິ່ນກຳລັງອອກມາແຕ່ບ້ານ ມາຮັບແມ່ໆ ຄືແມ່ພິມກັບແມ່ເພັນ ເພິ່ນມາແຕ່ຝັ່ງໄທພຸ້ນແຫຼະກັນ. ຕອນນີ້ຢູ່ນຳກັນຢູ່ພຸ້ນລະ ບ່າວຕູນອອກມາເປີດຄລິບຢູ່ນີ້. ໄປພີ່ນ້ອງ ໄປຫາທາງທີມງານຢູ່ຫັ້ນເລີຍ ມີແມ່ໆຢູ່ຫັ້ນ. ອັນນີ້ກໍຄືເຄົາເຕີຂອງເພິ່ນພີ່ນ້ອງເນາະ. ໂອ້ຍ ໂຮງແຮມນີ້ຄັກຢູ່ ໂຮງແຮມເພິ່ນກໍ ສະບາຍດີເດີ. ນີ້ ປາດໂທ້ ນີ້ ຄັກ ສະອາດສະອ້າງ. ເພິ່ນກະ ໂອ້ຍ ນີ້ເຄື່ອງທີມງານເຮົາ ໄດ້ອອກເດີນທາງແລ້ວພີ່ນ້ອງເອີຍ. ພຸ້ນ ບ້ານເມືອງເພິ່ນຈະເລີນພີ່ນ້ອງເອີຍ ບໍ່ຄືບ້ານເຮົາ. ບ້ານເຮົາລະມັນ ໂອ້ຍເນາະ ບ້ານເມືອງຈະເລີນ ແບບສ່ຳຢູ່ວຽງຄືກັນຫັ້ນລະ. ເອົາ ສະບາຍດີເດີບ່າວຝົນເດີ. ຖ່າຍ ກ່ອນຊິອອກເດີນທາງ ມານັ່ງນີ້. ສະບາຍດີເດີແມ່ເດີ. ສະບາຍດີເດີ. ນອນຫຼັບຝັນດີບໍ່ເມື່ອຄືນນີ້? ມັນນອນຫຼັບຝັນດີບໍ່ເມື່ອຄືນນີ້? ດີຄ່ະ ແຕ່ມີຄົນປຸກ ມີຄົນປຸກເຊົ້າມາກເລີຍ 5 ໂມງປຸກແລ້ວ. 5 ໂມງປຸກແລ້ວ. ໃຊ່ແລ້ວ. ພວກລູກຍັງນອນອີ່ມຢູ່ສ່ຳນັ້ນ ຍັງນອນແຊບຢູ່. ແມ່ຕື່ນຕີ 4 ມັນມາເຂົ້າຫ້ອງນ້ຳ ມາເຂົ້າຫ້ອງນ້ຳແລ້ວພະຍາຍາມຈະຫຼັບ ມັນກໍໄມ່ຫຼັບ. ໂດຍ. ກໍເລີຍປຸກຊະເລີຍ. ບ່າວຝົນນະຕື່ນເຊົ້າ ບ່າວຝົນ. ແມ່ຕື່ນ 4 ໂມງ. ບໍ່ເຈັບ ບ່າວຕູນຍັງນອນຢູ່ ເພິ່ນຕື່ນເຊົ້າ. ເຈີ ພີ່ນ້ອງເນາະ. ໂອເຄ ດຽວໄປຫາໝ່ອງນັ່ງກ່ອນພີ່ນ້ອງເອີຍ. ສະບາຍດີເດີ ບໍ່ເຈັບເດີ. ຕັດຄລິບກ່ອນ. ໂດຍ ຂອບອົກຂອບໃຈຫຼາຍໆເດີ ສຳລັບເຄ້ກເດີ. ໂດຍ ໂດຍ ໂດຍ. ໂດຍ. ບໍ່ມີຫຍັງໃຫ້. ໂດຍ ໂດຍ. ໂອ້ຍ ສ່ຳນີ້ກໍໂອເຄແລ້ວ. ໂດຍ. ຂອບອົກຂອບໃຈຫຼາຍໆເດີ ບ່າວຝົນ ສຳລັບເຄ້ກເດີ. ໂດຍ ຂອບຄຸນຫຼາຍໆ. ບໍ່ມີຫຍັງ. ຮະ? ເຄ້ກກ້ອນນ້ອຍ ໆ. ໂອ້ຍ ໃຫຍ່ແລ້ວສ່ຳນັ້ນ. ຂອບອົກຂອບໃຈຫຼາຍເດີ. ໂອເຄ ວັນນີ້ວັນ ອະໄລຄັບເນີ້ຍ? ແມ່ພິມກໍໄມ່ມີອະໄລໃຫ້ນະ ກໍມີຂອງເລັກໆນ້ອຍໆໃຫ້ນະຄະ ເປັນການຂອບຄຸນ ຂອງຂວັນວັນເກີດ ຂອງຂວັນວັນເກີດ ແລ້ວກໍຂອບຄຸນທີ່ໄດ້ມາຮັບແມ່ໆກັນ ກໍຂອບຄຸນທີມງານທຸກໆຄົນເລີຍ ສາຍຝົນ ໂດຍ. ບ່າວເຈັບ ແລ້ວກໍ ໂດຍ ບ່າວຕູນ ໂດຍ ໂອເຄນະ ໂດຍ ຂອບຄຸນ ຂອບຄຸນຫຼາຍໆເດີແມ່ເດີ ຂໍໃຫ້ຢູ່ດີມີແຮງເດີ ໂດຍ ອາຍຸເທົ່າໃດລະ? ອາຍຸ 29 ແລ້ວຄັບ ອໍ 29 ແຕ່ວ່າຍັງບໍ່ທັນເຕັມ ບໍ່ໄດ້ເຕັມແລ້ວຄັບ ໂອເຄ 29 ໂອເຄ ຄັບ ຊິເຖົ້າແລ້ວ ເຖົ້າແລ້ວ ໄມ່ເຖົ້າແລ້ວ ໄມ່ເຖົ້າ ໂອເຄ ຄັບ ຄັບ ຂອບຄຸນ 29 ຄັບ ເດີ ຂອບໃຈຫຼາຍໆເດີ Happy birthday ເດີ ໂດຍ ຂໍໃຫ້ແມ່ໆທັງສອງຈົ່ງມີສຸຂະພາບແຂງແຮງເດີ ຂອບຄຸນ ຂອບຄຸນຫຼາຍໆທີ່ເດີນທາງມາຢ້ຽມມາຢາມລູກຫຼານຢູ່ຝັ່ງລາວ ແລ້ວກໍຕັ້ງໃຈໄປຢ້ຽມຢາມລູກຫຼານຢູ່ຝັ່ງທາງລາວໃຕ້ ຖ້າບ່ອນໃດມັນຜິດພາດປະການໃດກໍລູກຫຼານຂໍໂທດຂໍອະໄພຫຼາຍໆເດີ ກໍຖືວ່າຖິ້ມເລີຍ ໃນປີເກົ່າຖິ້ມເລີຍ ເອົາແຕ່ປີໃໝ່ເຂົ້າມາເລີຍ ໂດຍ ໂດຍ ໂອ້ຍ ນ້ອງເອີຍ ຂອງຂວັນຈາກແມ່ ອັງເປົາ ອັງເປົາ ເຮົາບັນທຶກຮູບໄວ້ແລ້ວ ບັນທຶກແລ້ວບໍ່? ຂອບຄຸນ ຂອບຄຸນຫຼາຍໆ ທັງແມ່ສອງຄົນ ໂອ້ຍ ພີ່ນ້ອງກັນເນາະ ເອົ້າ ເຊີໄພຣສ໌ຊ້ຳຊ້ອນ ເຊີໄພຣສ໌ ສາມເຊີໄພຣສ໌ເລີຍມື້ນີ້ ສາມເຊີໄພຣສ໌ເລີຍ ຈາກບ່າວຝົນ ຈາກບ່າວເຈັບ ຈາກແມ່ພິມ ແລ້ວກໍແມ່ເພັນ ໂອ້ຍເນາະ ມາສະຫວັນ ແລ້ວກໍຮູ້ສຶກວ່າມາເປັນພາລະໝູ່ຄູ່ ບໍ່ຕູນເອງ ເປັນພາລະໝູ່ຄູ່ ອາດຈະ ໂອເຄ ພີ່ນ້ອງເນາະ ກໍລໍຖ້າທາງບ່າວຕຽງເພິ່ນມາກ່ອນ ພີ່ນ້ອງ ແລ້ວກໍຈຶ່ງອອກເດີນທາງ ພີ່ນ້ອງເອີຍ. ນີ້ທາງບ່າວເຈັບເພິ່ນກຳລັງຕັດຄລິບຢູ່ ໄປພີ່ນ້ອງເອີຍ ຕອນນີ້ບ່າວຕຽງກໍມາຮັບເປັນທີ່ຮຽບຮ້ອຍແລ້ວ ທັງທີມງານ ແລ້ວກໍທາງແມ່ໆເພິ່ນຂຶ້ນລົດເປັນທີ່ຮຽບຮ້ອຍແລ້ວ ກໍຈະໄດ້ເດີນທາງພີ່ນ້ອງເນາະ ກໍບໍ່ຮູ້ວ່າ ສະບາຍດີເດີ ສະບາຍດີເດີ ໂອເຄ ໄປ. ກໍຊິໄດ້ເດີນທາງພີ່ນ້ອງເອີຍ ເດີນທາງໄປ ບໍ່ຮູ້ວ່າທາງບ່າວຕຽງເພິ່ນຊິພາໄປທາງໃດ ກໍຢ່າລືມຕິດຕາມເບິ່ງໄປນຳກັນເລີຍພີ່ນ້ອງ. ສຳລັບບ່າວຕູນເອງກໍຊິໄດ້ຖ່າຍເປັນຊ່ວງເປັນຊ່ວງເອົາພີ່ນ້ອງ ກໍບາງເທື່ອບ່ອນຕອນກິນເຂົ້າກິນນ້ຳກໍໃຫ້ທາງບ່າວຕຽງເພິ່ນຖ່າຍກ່ອນພີ່ນ້ອງເອີຍ. ໄປ ເດີນທາງ. ໂອເຄ ໄປພີ່ນ້ອງເອີຍ ເດີນທາງນຳເລີຍ. ເອົາ ໄປໃສລະອ້າຍຕຽງ? ບໍ່ເຫັນລະ. ເອົ້າ ໄປໄວວະ. ພຸ້ນ ລົດອ້າຍຕຽງພຸ້ນ ເບິ່ງແຕ່ໄກກໍຮູ້ລະ ລົດອ້າຍຕຽງ. ຕັ້ງລົດແບບມັນຄຸ້ນໜ້າຄຸ້ນຕາເນາະ ເຫັນແປັບດຽວກໍຮູ້ເລີຍວ່າລົດໃຜ ລົດໃຜ ໂດຍສະເພາະລົດອ້າຍຕຽງ. ໄປພີ່ນ້ອງເອີຍ ໄປຫາກິນເຂົ້າກິນນ້ຳກັນ. ປາດ ພີ່ນ້ອງເອີຍ ຝັ່ງນັ້ນຊິຢຸດຫຍັງວະ? ຝັ່ງນັ້ນປະເທດໄທພີ່ນ້ອງ ກັບກ່ອນເດີ. ຈະບໍ່ໄດ້ໄປໄທໃຊ່ບໍ່? ມຸກດາຫານ ມຸກດາຫານເອີຍ ກັບກ່ອນເດີ. ບາງເທື່ອເນື້ອຄູ່ບໍ່ເຈັບບໍ່ຝົນກໍຢູ່ຫັ້ນບໍ່ຈັກ. ເອີ ກໍບໍ່ຕິນະ. ທາງພຸ້ນໃນມຸກດາຫານມີຕຶກສູງ ບັດທາງເຮົານີ້ບໍ່ມີຕຶກສູງ. ພຸ້ນຕຶກສູງຈັກຊັ້ນ ໄດ້ເດ້ 20 ຊັ້ນເນາະ. ບໍ່ໄດ້ ຕຶກນີ້ ໂອ້ ກວ້າງເລີຍນີ້ນ້ຳ. ບໍ່ວ່າຊິລົງໄປກິນຢູ່ລຸ່ມ. ເອີ ກໍເອົາແຕ່ວ່າອ້າຍໃຫຍ່ເຮົາດອກເນາະ ບໍ່ຝົນເນາະ. ເດີວິວ ໂອ້ ພຸ້ນ ປາດ ລົງໄປລຸ່ມນະ ລົງໄປກິນຢູ່ຮ້ານອາຫານຢູ່ເຮືອແພ ເຮືອນແພ ບໍ່ແມ່ນເຮືອແພ ເຮືອນແພ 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 ແມ່ນ ເຮືອນແພ ເຮືອນແພ ເຮືອນລອຍນະ ລອຍກາງນ້ຳ. ອັນເດ້ ເຮືອນແພຫຍັງວະ? ເຮືອນແພເຟືອງຫຍັງ. ເອີ ເຮືອນແພເຟືອງ ບໍ່ແມ່ນຕິ ນີ້ພຸ້ນ ໂອ້ຍ ຢູ່ກາງນ້ຳເລີຍພີ່ນ້ອງເອີຍ. ຮ້ອນເດີພີ່ນ້ອງເອີຍ. ຮ້ອນບໍ່? ເອົາອຸບລົດນີ້ບໍ່ ປະຕູນີ້ ປະ ເທ່ແລ້ວນີ້ ໄປເມືອງກະລຶມລຶກຈຶ່ງ ປາດໂທ້ ອ້າວ ຫຼ່ຽມ ໂອ້ ນ້ຳອ້ອຍ ພຸ້ນ ບອສເຮົາລົງແລ້ວ ຫົວໜ້າໃຫຍ່ເຮົາ ອ້າຍໃຫຍ່ ໄຮນິເກັນ ປາ ໂອ້ ໄຮນິເກັນ ອັນນີ້ຄືສັນຍະລັກຂອງໄຮນິເກັນ. ບ່າວຝົນນີ້ເຄີຍກິນໄຮນິເກັນແລ້ວບໍ່? ຢ່າຕົວະ. ເຄີຍຊິມ ແຕ່ ເຄີຍຊິມເນາະ ບໍ່ເຄີຍແບບວ່າຊື້ກິນເອງນະ ເຄີຍເຂົາໃຫ້ກິນ ແມ່ເຖົ້າໄດ້ໃຫ້ກິນ. ຄັກຢູ່ ເອີ ເຮືອນແພເມືອງຟ້າ ໂອ້ ເຮືອນແພເມືອງຟ້າ. ພີ່ນ້ອງທາງຝັ່ງໄທນະ ພີ່ນ້ອງທາງຝັ່ງໄທນະຈະມາກິນເລື້ອຍໆຢູ່ ພີ່ນ້ອງທາງມຸກດາຫານ. ນ້ຳອ້ອຍ. ເອົາ ສຳລັບຄລິບນີ້ ຜູ້ໃດຢູ່ມຸກດາຫານກໍທັກທາຍສະບາຍດີເດີ ຖ້າມີ FC ຢູ່ມຸກດາຫານເນາະ. ທັກທາຍສະບາຍດີທາງບ່າວຝົນ ທາງບ່າວເຈັບ. ເອົາ ບັດນີ້ຈະໄດ້ເມືອບ້ານແລ້ວ ທີມງານເຮົາກໍ ເຕັມ ບໍ່ ຄິດຮອດ ຮູ້ສຶກຄິດຮອດ ຄິດຮອດຜູ້ໃດ? ຄິດຮອດທາງນີ້ແຫຼະ ທາງສະຫວັນນະເຂດ ຕ້ອນນັ້ນແຫຼະ ບໍ່ ເຮົາຊິໄດ້ເມືອ ເຮົາກໍຮູ້ສຶກຄິດຮອດທາງນີ້ອີກ. ແມ່ນ ເພາະວ່າເຮົາຢູ່ນີ້ກໍຊ່ວງເວລາມັນບໍ່ໄດ້ຍາວເດ້ ສັ້ນໆເດ້. ສັ້ນໆ ແຕ່ວ່າໂດຍສະເພາະເຮົາເຕັມທີ່ເລີຍ. ຄິດຮອດແບບພິເສດ ພິເສດທີ່ສຸດ ທີ່ສຸດ. ນ້ອງນິວບໍ່? ແມ່ນ ນິວແບບກັນເອງນະເຜົ່າເນາະ. ແມ່ນ ເວົ້າຈາກັບທຸກຄົນນັ້ນແຫຼະ ກັບອ້າຍຍາວຫຍັງ ແຕ່ວ່າເຮົາບໍ່ມີເວລາໄປຊື່ໆ. ເພິ່ນທີ່ສຸດ ຮູ້ສຶກວ່າເຮົາຍັງຄິດ ໂອ້ ຄິດຮອດນະ ເຮົາໄປນຳກັນຫັ້ນນະ ຄວາມໝາຍວ່ານະ. ແມ່ນແຕ່ວ່າບໍ່ເຈັບ. ເອົາ ພີ່ນ້ອງເອີຍ ມັນຮ້ານປິດພີ່ນ້ອງ ທາງອ້າຍຕຽງເພິ່ນໄປສອບຖາມ ແລ້ວກໍຮ້ານປິດ ກໍຈຳເປັນຕ້ອງໄດ້ຖອຍກັບພີ່ນ້ອງເອີຍ. ບອກໄປວົນລົດຢູ່ພຸ້ນລະ ວົນລົດແລ້ວກໍກັບ ວົນລົດຢູ່ນີ້ເລີຍບໍ ຫຼືວ່າໄປວົນລົດຢູ່ພຸ້ນບໍ ຫຼືວ່າຈັ່ງໃດ? ເອົ້າ ຫຼືວ່າໄປຈອດລົດ ຫຼືວ່າບໍ່ໄດ້ປິດບໍ? ໂອ້ ບ່າວຕູນເວົ້າຜິດໄດ້ບໍ? ປິດ ປິດ ຕຽງວ່າປິດ ປິດ ປິດ. ຫຼືວ່າອ້າຍຕຽງຊິວົນລົດບໍ? ແມ່ນ. ວົນລົດ ໂອ້ ໂນ້ ເບິ່ງໆ ຊິຊຸມຄັກໆເລີຍ. FC ມາເບິ່ງນີ້ແຫຼະ ແຄມຂອງ ແຄມຂອງ. ສະແດງວ່າຈຳເລີຍຢູ່ນີ້ ເສັ້ນທາງຮອດນີ້. ອ້າວ ກໍອັນນີ້ເປັນ ເອີ້ນວ່າເຮືອເດ້ ເຮືອແພ ເບິ່ງໆ ຊິຊຸມທາງປະເທດໄທ. ມີເຫັນຢູ່ບໍ່ ຄົນກຳລັງຍ່າງອີ່ຫຍັງຫັ້ນນະ? ເຢັນໆ ໄປໃສ່ຝົນເຢັນໆ. ໂອ້ ຕຶກອັນນີ້ຕຶກຫຍັງນໍ? ຜູ້ໃດຮູ້ເມັ້ນບອກເດີ. ຈັກຊັ້ນອັນນີ້? ໂອ້ ຫຼາຍຊັ້ນເຕີບໄດ໋. ຊຸມຈົນເຫັນເລີຍ. ນີ້ ໄປ ຄົນຍ່າງຄົນແລ່ນ. ໄປ ເດີນທາງຕໍ່ພີ່ນ້ອງເຮົາ. ອັນນີ້ກໍຄືຮູບປັ້ນຜູ້ນຳລາວແຕ່ກີ້ເນາະ ທ່ານໜູຮັກແມ່ນບໍ່? ຜູ້ທີ່ມີຜົນງານ ພໍ່ໜູຮັກ ພໍ່ໜູຮັກ ພູນສະຫວັນ ກໍຄື ຊິເວົ້າງ່າຍໆ ຢູ່ອັນນ່າ ສະຫວັນນະເຂດນີ້ມີແຕ່ຜູ້ໃຫຍ່ເນາະ. ແມ່ນ ໂດຍສະເພາະກໍ ໂດຍສະເພາະ ແມ່ນ ໂດຍສະເພາະລຸງໄກສອນ ພົມວິຫານ ກໍຢູ່ນີ້ແຫຼະ ເປັນທ່ານບ້ານເກີດ ກໍຄືນີ້ແຫຼະ ເມືອງໄກສອນ ກໍຄືບ້ານທີ່ເພິ່ນເກີດເລີຍ. ໄປພີ່ນ້ອງ ເດີນທາງຕໍ່. ເອົາ ບາດນີ້ກັບມາຖືກທີ່ອັນນ່າ ຕຶກທີ່ທີມງານເຮົາພັກມື້ຄືນນີ້. ຈື່ຢູ່ວ່າບ່ອນໃດເຮົາຢູ່ມື້ຄືນນີ້? ເບື້ອງໃດລະ? ເບື້ອງພຸ້ນ. ເບື້ອງພຸ້ນບໍ່? ນີ້ ແມ່ນແຫຼະ ນີ້ໆ ຕຶກນີ້ພີ່ນ້ອງເອີຍ. ເສັ້ນທາງ ນີ້ ຕຶກນີ້ແຫຼະ. ອັນນີ້ເປັນຂອງອັນນ່າ ຄົນໄທ ທາງອ້າຍຕຽງເພິ່ນເວົ້າ. ໂອ້ຍ ນີ້ ບາຍບາຍ ບາຍບາຍ ເມືອກ່ອນເດີ. ມາຢ້ຽມມາຢາມ ບີບີ ໂຮເທວ. ຊ່ວຍກັນ ອະນຸລັກ ໂອ້ຍ ຈົ່ງຊ່ວຍອະນຸລັກ ໂອ່ງມັງ ປາດໂທ້ ນີ້ ພວກຜ່ານ ກ່ອນ. ໂອ້ ບໍ່ໄດ້ຖືເຄື່ອງກິລານະ ມື້ຄືນນະ ລົງໄປເຕະບານ. ມີຢູ່ບໍ່ເດີນ? ຫຼາຍເນາະ ວົງວຽນເນາະ. ແມ່ນແຫຼະ ຄັນບໍ່ມີວົງວຽນນີ້ ມັນກະ ລົດມັນຊິໄປຍາກ ມີວົງວຽນມັນຫຼຸດອັນນັ້ນ ເຂົາເອີ້ນວ່າຫຍັງ ໄຟແດງ. ຖ້າບໍ່ມີໄຟແດງຕ້ອງມີວົງວຽນຈັ່ງຊີ້. ມັນເປັນແບບວົງວຽນແບບເອກະລັກເລີຍ ວົງວຽນແບບໝາກເບັງ ໝາກເບັງເນາະນີ້. ໄປ ໄປ ພີ່ນ້ອງເອີຍ ຈະເລີນບ້ານເມືອງເພິ່ນເນາະ. ຢູ່ລາວສ່ຳນີ້ນະ ໄປໄທຈັກສ່ຳໃດ ຄືທົ່ງຫວາຍເນາະ. ຫ້ວຍດຳສ່ຳນີ້ນີ້ ໂອ້ ຈັກຊາດພຸ້ນແຫຼະເນາະ. ເຈົ້າແຂວງນີ້ບ່າວເຈັບ ພໍດີເຈົ້າຂອງທຸລະການມັນບ່າວຕູນ ຢູ່ຫ້ວຍດຳ ລວຍສອງຄົນ. ຢາກມາຫຼິ້ນສະຫວັນໄຮເຕັກນີ້ເນາະ ເຮົາບໍ່ໄດ້ມາຫຼິ້ນເນາະ ບໍ່ເຈັບ. ຢາກມາຫຼິ້ນອີ່ຫຼີຢູ່ນີ້. ຢູ່ໃສ? ນີ້ໆ ສະຫວັນໄຮເຕັກບໍ່? ແມ່ນ. ມັນບໍ່ຕ່າງຈາກກັນວຽງຈັນໄຮເຕັກຫັ້ນແຫຼະ. ຢູ່ນີ້ແຫຼະ ຈັກໜ້ອຍໄປກິນເຂົ້າ. ແມ່ນບໍ່? ສາທຸ. ໄຮເຕັກນີ້ຄືແບບບ່ອນທີ່ແບບວ່າມີການສາຍໜັງສາຍຫຍັງຫັ້ນນະ ຂາຍເຄື່ອງທຸກຢ່າງ. ແມ່ນລະກາຍນະ. ນີ້ເດ້ ນີ້ເຫັນບໍ່? ທາງໜ້າ ສິລະປິນຝັ່ງໄທເດ້ນີ້. ນີ້ເດ້ ຄືກັນເນາະ ໄຮເຕັກຢູ່ນີ້ກັບຢູ່ພຸ້ນ ສີດຽວ. ເອີ ກໍຊິເປັນບໍລິສັດດຽວ. ເຄື່ອງໝາຍສິນຄ້າສະຫວັນໄຮເຕັກ ເອົາ ໄປປ່ຽນກາຍ ເອົາທີ່ໄປນຳຈຸແມ່ ຈຸແມ່ວ່າເລືອກອີ່ຫຍັງ ເຮົາເລືອກເລີຍບາດນີ້. ມາພີ່ນ້ອງເອີຍ ຕອນນີ້ເຮົາເດີນທາງມາຮອດອັນ ໄດໂນເສົາ ວົງວຽນໄດໂນເສົາແລ້ວພີ່ນ້ອງເອີຍ. ພຸ້ນ ໄດໂນເສົາ ໂອ້ ໃຫຍ່ເດ້ໄດໂນເສົານີ້ ນີ້ໆ ໂອ້ ຍ້ອນຍຸກບໍ່ນີ້ ໂອ້ ໄດໂນເສົາ ໂອ້ ໂອ້ ໄດໂນເສົາ ປະປະ ໄດໂນເສົາ ນີ້ບໍ່ແມ່ນໄດໂນເສົາເດ້ ທາງໜ້າຄົນ ນີ້ເມືອທາງບ້ານເຮົາແລ້ວນີ້ ອັນນີ້ເມືອທາງບ້ານເຮົາ ທາງໄປທາງພຸ້ນເມືອວຽງ ເມືອເຊໂນນະ ເມືອເຊໂນ ເມືອວຽງເລີຍ ທາງລ້ຽວຊ້າຍເມື່ອກີ້ເດ້ ນີ້ເດີ ໄປຊື້ລົດຢູ່ນີ້ເດີ ໃສ ລົດບໍ່ຄົນ ອັນນີ້ເມືອທາງບ້ານເຮົານີ້ ໄປພຸ້ນລົງໃຕ້ເລີຍພີ່ນ້ອງເອີຍ ໄປກັນ ໄປພີ່ນ້ອງເອີຍ ໂອ້ ເສັ້ນທາງຊື່ເລີຍເນາະ ຕອນນີ້ກໍບາຍບາຍສະຫວັນນະເຂດເນາະ ພໍ້ກັນນະຄອນຫຼວງວຽງຈັນ. ເອົ້າ ຊິໄປວຽງຈັນບໍ່? ແມ່ນ ໄປຕໍ່. ໂອ້ ຈົບ ດີໆ ດີໆ FC ເພິ່ນເບິ່ງເດ້ ໄປໃສບໍ່ເຈັບ? ເຊກອງ ເຊກອງ ໂອ້ຍເນາະ ໄປເຊກອງ ໄປວ່ານະຄອນຫຼວງວຽງຈັນ ຢ່າເດ້ ຈັກໜ້ອຍວ່າ FC ຊິເບິ່ງວ່າ ອ້າວ ວຽງຈັນ ວຽງຈັນແບບນີ້ໄດ້ໄງອະ ທຳໄມໄມ່ຈະເລີນເລີຍອະ ວຽງຈັນເຊກອງ. ໄປ ຕູນເບິ່ງນີ້ ອີ່ຫຍັງນະ? ເຂົາສົ່ງພາບມາໃຫ້ ໝູ່ບ້ານແຫ່ງໜຶ່ງ ເຫັນບໍ່? ທຸກຢ່າງ ເຫັນຢູ່ໃສນີ້? ສະໝວຍ ເມືອງສະໝວຍ ແຂວງສາລະວັນ. ໂອ້ໂທ ຄັນເມືອທາງສາລະວັນກໍເຈີເລີຍ. ເຈີບໍ່? ເຈີ ນີ້ໆ ສະໝວຍ ບໍ່ໄດ້ເຈີ ໝູ່ບ້ານ ສະໝວຍ ມັນຂຶ້ນເທິງຂຶ້ນພູໃດ. ແມ່ນ ໂອ້ ນີ້ແຫຼະໝູ່ບ້ານເຂົາ. ລອງຜູ້ໃດສົ່ງຖາມເບິ່ງເສັ້ນທາງໄປງ່າຍບໍ່? ຍາມນີ້ກໍໄປໄດ້. ບາງເທື່ອວ່າ ຄັນສົມມຸດບອກໄອ້ຕຽງ ແລ້ວຕຽງວ່າໄປກໍໄປ. ແຕ່ວ່າເຮົາບໍ່ຮູ້ວ່າຢູ່ໃສ ແຕ່ໃຫ້ເຂົາປັກໝຸດໃຫ້ ຄັນຢາກໄປ. ລອງເບິ່ງ ນີ້ແຫຼະໝູ່ບ້ານ ລອງໃຫ້ເພິ່ນປັກໝຸດ ແລ້ວກະເບິ່ງແຜນທີ່ມັນແນວໃດ ຂຶ້ນພູລົງຄອຍແຮງບໍ່ ເພາະວ່າລົງຮອບນີ້ມັນມີແມ່ໆເດ້. ເຮົາບໍ່ທັນໄປແລ້ວນີ້ ເພາະວ່າເຮົາບໍ່ທັນໄປເຈີ. ອັນນີ້ເຮືອນຊານບ້ານຊ່ອງບໍ່ນີ້? ແມ່ນໆ ທາງໃນເຮືອນ. ໂອ້ ໂອ້ ແຕ່ວ່າໃນບ້ານມີແຕ່ແບບນີ້ໝົດເລີຍ. ຄ້າຍໆແບບນີ້ແຫຼະ. ແບບດັ້ງເດີມບໍ່ນີ້ ຫຼືວ່າແບບ ແມ່ນ ຕັ້ງບໍ່ມີຫຍັງ? ກໍບໍ່ມີຫຍັງ. ເນາະ ເອົາ ກໍມີແຕ່ວ່າລອງເບິ່ງຄວາມເປັນຈິງ ແລ້ວກໍປຶກສາທີມງານ. ນີ້ແຫຼະ ເຮືອນຊານເຮົາປະມານນີ້ ແຕ່ເຂົາໄທວ່າ ຜູ້ໃດນະ? ໂອ້ ໂອ້ ເສັດ ເດັກນ້ອຍ ຖືກຖ່າຍເດັກນ້ອຍ ລອງເລີຍ ລອງ ບໍ່ເຫັນເນາະ ຖືກຖ່າຍເດັກນ້ອຍປາໂຕ. ໃຫຍ່ສຸດເລີຍ ໃຫຍ່ສຸດເລີຍເຮືອນນີ້ເນາະ. ມີຈານ ມີໂທລະທັດເນາະ. ນີ້ຄືບ້ານເຮົາແຕ່ກ່ອນນະ. ໄປ ເດີນທາງຕໍ່ພີ່ນ້ອງເອີຍ. ໂອເຄ ພີ່ນ້ອງເອີຍ ຕອນນີ້ກະທີມງານເຮົາກະເດີນທາງມາຮອດຮ້ານອາຫານຢູ່ບ່ອນນີ້ແລ້ວ ແລ້ວກະໄປຫາກິນເຂົ້າກິນນ້ຳກ່ອນ. ບ່າວຕູນກະຊິໄດ້ຖ່າຍເປັນຊ່ວງເປັນຊ່ວງເອົາ ພີ່ນ້ອງເອີຍ ໄປ. ໄປ ພີ່ນ້ອງ ເດີນທາງ ພີ່ນ້ອງ ກິນເຂົ້າກິນນ້ຳຮຽບຮ້ອຍແລ້ວ ພີ່ນ້ອງເອີຍ. ເດີນທາງເມືອບາດນີ້. ໂອ້ ນີ້ຢູ່ຮ້ານນີ້ແຫຼະພີ່ນ້ອງເນາະ ຢູ່ຮ້ານແພສຳລານ. ໄປເດີນທາງບາດນີ້ ໄປເດີນທາງເດີພີ່ນ້ອງ. ບາຍບາຍສະຫວັນ ເຈີກັນ. ບາຍບາຍຫຼາຍເທື່ອເນາະ ສະຫວັນນີ້ເນາະ. ທ່າແຕງ ຍັງບໍ່ທັນໄດ້ຮອດທ່າແຕງເທື່ອພີ່ນ້ອງເອີຍ. ຍັງຢູ່ສະຫວັນຢູ່ ຍັງຢູ່ສະຫວັນຕອນນີ້. ໂອເຄພີ່ນ້ອງ ກໍຢ່າລືມຕິດຕາມຊົມການເດີນທາງຂອງພວກເຮົາເປັນຈັ່ງໃດ. ນີ້ລົດໄອ້ຕຽງ ເຕັມເຄື່ອງທາງຫຼັງ ມີເຄື່ອງແມ່ໆແດ່ ແລ້ວກໍເຄື່ອງແຈກ ເຄື່ອງໄປແຈກຢູ່ລາວໃຕ້ພີ່ນ້ອງເອີຍ. ບໍ່ຮູ້ວ່າທີມງານເຮົາຊິພາແມ່ໆເພິ່ນໄປທາງໃດ ກໍຢ່າລືມຕິດຕາມຊົມນຳກັນພີ່ນ້ອງເອີຍ. ເອົາ ນີ້ ພະພຸດທະຄຸນ ໄປເລີຍ ຂອງພະ ຂໍໃຫ້ເດີນທາງລອດປອດໄພ ສາທຸ. ແມ່ນບໍ່? ເຈົ້ານາຄະ ຂໍໃຫ້ເດີນທາງປອດໄພເນາະ. ໂອ້ ປົງແບງເວີຍ ເຈົ້າພະຍາ ບາງລະຈັນ. ໂອ້ ງາມເນາະ ກ້ອງບໍ່ຕຸນ. ໂອ້ ເປັນຈັ່ງໃດ ອີ່ມບໍ່ ກິນເຂົ້າກິນນ້ຳນະ? ໂດຍ ໂດຍ ອີ່ມ ອີ່ມເນາະ ອີ່ມສຳລານ. ໂອ້ ແຕ່ວ່າຮູ້ສຶກວ່າເຮົາ ຮົາຂຶ້ນມາຫາອ້າຍຕຽງນີ້ ກິນແຕ່ແນວແຊບໆ ບັດອ້າຍຕຽງລົງໄປພຸ້ນນີ້ ກິນແຕ່ແນວບໍ່ແຊບ. ບໍ່ໄດ້ແກງໜໍ່ໄມ້ ໜໍ່ໄມ້ຊື້ມາ. ເດີນທາງພີ່ນ້ອງເນາະ ກໍເປັນຈັ່ງໃດກໍຢ່າລືມເບິ່ງ ທາງທີມງານເຮົາເດີນທາງຮອດພຸ້ນຈັກໂມງ ຈັກໂມງ ແຕ່ຄາດວ່າຮອດພຸ້ນໜ້າຈະຄ່ຳພີ່ນ້ອງເອີຍ. ຕອນນີ້ເວລາປະມານ 1 ໂມງ ຫຼືວ່າບ່າຍ 1 ໂມງເນາະ ແມ່ນບໍ່? ບ່າຍ 2 ແລ້ວບໍ່ຈັກ 2 ໂມງ. ເອີ ນີ້ ຈົນບ່າຍ 2 ແລ້ວພີ່ນ້ອງເອີຍ ບ່າຍ 2 ໂມງແລ້ວຕອນນີ້. ໂອ້ ກັບໄປທາງເກົ່າພີ່ນ້ອງ. ອັນນີ້ທາງນີ້ກໍພໍດີລ້ຽວຂວາໄປເລີຍ ລົງໃຕ້ເລີຍ. ໂອ້ ອີ່ມແຮງ ກິນເຂົ້າມື້ນີ້. ແບບບໍ່ຮູ້ໂຕເລີຍເດ້ພີ່ນ້ອງເອີຍ ແບບວ່າບໍ່ຮູ້ໂຕເລີຍ. ຫຼໍ່ເນາະ ຫຼໍ່ເດ້ ບໍ່ເຈັບໃນກ້ອງ. ແຄບເລີຍ ແຄບເລີຍຫວາ? ໂອເຄ ບໍ່ເຈັບ ບອກໃຫ້ຖ່າຍຮູບວ່າຊັ້ນ. ໄປພີ່ນ້ອງ ເດີນທາງຕໍ່. ໂອ້ ນີ້ກໍລົງໄປພຸ້ນເລີຍພີ່ນ້ອງເອີຍ ລົງໄປອັນທາງ ບໍ່ໄດ້ເມືອ ບໍ່ໄດ້ເມືອໃນທາງເຮົາໄປມື້ນັ້ນ ກໍປີຫຼາຍ ກໍບໍ່ໄດ້ເມືອ ນີ້ທາງລັດເລີຍນີ້. ນີ້ເລີຍ ແຕ່ວ່າກໍຖືກ ມັນໄກ ແຕ່ວ່າກໍຖືກຄືກັນທາງຂີ້ຫຼ້າຍ. ບໍ່ ບໍ່ຖືກ ບໍ່ຖືກຊະບໍ? ວິດ ວິດບ່ອນມັນທີ່ສຸດ ແຕ່ວ່າມັນກໍມີບ່ອນຕົ້ນຄຸ້ມຫັ້ນບໍ່ວິດ ບ່ອນຕົ້ນຄຸ້ມຫັ້ນແຮະ ວິດ ບໍ່ວິດ ວິດ. ເອົາ ລົດອັນນີ້ ປາ ເອົາລົດ ໂອ້ ລົດສະຫຼາມ ລົດໄຟຟ້າ ລົດສະຫຼາມບໍ່ມີຕາ. ລົດໄຟຟ້າງາມ ເບິ່ງຫຼູໆ ຄັກ ລົດໄຟຟ້າຈັກນັ້ນ ແບບບໍ່ໝັ້ນໃຈຫັ້ນນະ. ໂອ້ຍ ທົ່ງນາກໍມີຢູ່ນີ້ພີ່ນ້ອງເອີຍ ສະຫວັນນະເຂດ ແຫ້ງແລ້ງ ແຫ້ງແລ້ງ ສະຫວັນນະເຂດນີ້ແຫ້ງແລ້ງ ແຕ່ວ່າບໍ່ໄດ້ແຫ້ງນ້ຳໃຈ. ສະຫວັນນະເຂດເປັນຄົນດີ ຄົນທີ່ເຮົາຮູ້ຈັກສ່ວນຫຼາຍເປັນຄົນດີ. ສະຫວັນນະເຂດບໍ? ແມ່ນ ສະຫວັນນະເຂດເປັນຄົນແບບສາຍບຸນ ຖືວ່າໃຈດີໃຈບຸນ ກໍຄືອ້າຍຕຽງຫັ້ນແຫຼະ ແລ້ວກໍຫຼາຍໆຄົນ. ແມ່ນໆ ເຮົາຮູ້ ຄົນທີ່ຮູ້ ເຮົາຮູ້ຈັກນີ້ດີເບິດ ສະແດງວ່າສະຫວັນນະເຂດມີແຕ່ສ່ວນຫຼາຍຄົນດີນະ ເພາະວ່າເຮົາບໍ່ຮູ້ໄດ້ຄົນອື່ນ ຮູ້ແຕ່ທີມງານເຮົາເປັນຄົນດີເບິດ. ເອີ ຂອບໃຈເດີ ຂອບໃຈເດີ ໂດຍ ໂດຍ ໂດຍ. ບ່າວຕຽງເພິ່ນຊື້ນ້ຳມື້ນີ້ມາໃຫ້ ເອົາ ຊື້ນ້ຳຫວານ. ໄປ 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 ເດີນທາງຕໍ່ພີ່ນ້ອງເອີຍ. ໂອ້ ເອົາແທງ ແທງ ຍ້ອນໄລ່ແທງນັ້ນຈຶ່ງລອຍນ້ຳຂອງ. ໂອ້ຍ ກ້ອງບໍ່ນິ່ງກໍຂໍໂທດຂໍອະໄພນຳເດີ. ປາ ໂອ້ຍ ອ້າຍຕຽງແບບຊຳນານແລ້ວນະ ເລື່ອງຂັບລົດ ອ້າຍຕຽງ. ເອີຍ ເອີຍ ເອີຍ. ໂອ້ ຄຸບ ອ້າວ ໂອ້ ເກຍເບິດແລ້ວ ມັນຊິເໝັນໂຕນີ້ແຫຼະ ໂຕເໝັນລົດໂຕນັ້ນ ນັບອັນນີ້ ເສັດ ເຕັມເລີຍ. ປ່ຽນບໍ່ ນ້ຳຕານບໍ່ທັນໄດ. ນີ້ໆ ເອົາເກຍອັນນີ້ໃສ່ຕູ້ ມັນຊິເໝັນລົດ. ເອົາ ຕອນນີ້ກໍພວກເຮົາເດີນທາງກາຍມາເມືອງໄກສອນແລ້ວ ຕອນນີ້ກໍເມືອງຢູ່ເມືອງ ຈຳພອນ ຈຳພອນບໍ່? ຄິດວ່າ ອຸທຸມພອນ. ບໍ່ແມ່ນ ເມືອງອຸທຸມພອນ. ອຸທຸມພອນ ບ້ານອ້າຍຕຽງ ເທິງຈັກ ນີ້ແຫຼະເມືອງອຸທຸມພອນ ຮອດເມືອງອຸທຸມພອນແລ້ວ ກາຍມາແລ້ວພີ່ນ້ອງເອີຍ. ໄລຍະທາງຈາກນີ້ຮອດປາກເຊປະມານອີກ 200 ກິໂລແມັດພີ່ນ້ອງເອີຍ ຍັງໄກ ຄ່ຳໆ ພຸ້ນແຫຼະຮອດ ຫຼືວ່າເດິກໆ ພຸ້ນແຫຼະຮອດພີ່ນ້ອງເອີຍ. ໄປເດີນທາງຕໍ່. ອ້າວ ພີ່ນ້ອງເອີຍ ຕອນນີ້ກະແວ່ມາທີ່ປ້ຳນ້ຳມັນ ຈະເຕີມນ້ຳມັນພີ່ນ້ອງເນາະ. ໄປ ດຽວຊິເບິ່ງວ່າປະມານເທົ່າໃດ. ໂອ້ ພີ່ນ້ອງ ເລີດເລີຍ. ເຕີມເທົ່າໃດຄັບ? ເຕັມຖັງຄັບ ເຕີມເຕັມຖັງເລີຍ. ເຕັມຖັງ ເຕັມຖັງຄັບ ເຕັມຖັງເລີຍພີ່ນ້ອງເອີຍ. ຕອນນີ້ບ່າວເຈັບໄລຟ໌ສົດຢູ່ພີ່ນ້ອງ ກໍຢ່າລືມເຂົ້າໄປເບິ່ງຈັກໜ່ອຍເດີ ຝາກເລີຍບ່າວເຈັບ ທັງຊ່ອງບ່າວຕູນເດີ ຈັກໜ່ອຍລົງ. ຝາກເດີພີ່ນ້ອງ ເຂົ້າໄປເບິ່ງຊ່ອງບ່າວຕູນພີ່ນ້ອງເນາະ ທີ່ຈະລົງໃນໄວໆນີ້. ໂດຍ ຈະລົງໃນໄວໆນີ້ ຝາກເປັນກຳລັງໃຈໃຫ້ທີມງານ ເງິນຄຳດຳແກ້ວ. ໂອ້ ເຈັບສົບ. ເຈັບສົບ. ຈະເຖິງບ້ານໄໝຄັບ? ເຖິງຢູ່ຄັບ ເຖິງຢູ່ຄັບ. ໂອ້ ດຽວຊິລົງໄປລຸ່ມ ໄປຖ່າຍຢູ່ລຸ່ມ. ຄັບ ຄັບ ໄລຟ໌ສົດຊ່ອງບ່າວຄົນບ້າ ໂດຍ ໂດຍ ໃນກໍໄດ້ຄັບ ກັນ ໄດ້ ໄດ້ ບ່າວຄົນ ລັກ ໄປກັນ. ລືມອັດປະຕູ. ຕອນນີ້ກໍຢູ່ປ້ຳ ປ້ຳອີ່ຫຍັງກ່ອນນີ້? ປຕທ ຢູ່ສາລະວັນບໍ່ນີ້? ສະບາຍດີເດີ ສະບາຍດີເດີ. ກຳລັງແວ່ມາເຕີມນ້ຳມັນພີ່ນ້ອງເອີຍ. ນີ້ຢູ່ພຸ້ນ ລົດທີມງານກໍຢູ່ພຸ້ນ ລົດບ່າວຕຽງພຸ້ນ. ບໍ່ແມ່ນອອກໄປແລ້ວບໍ່? ໂອ້ ບ່າວຕຽງເພິ່ນອອກໄປແລ້ວ. ໂອ້ ຢູ່ສາລະວັນ. ໂອ້ ຍັງພຸ້ນ ແວ່ໄປເຂົ້າຫ້ອງນ້ຳເດີ ທີມງານເດີ ແວ່ໄປເຂົ້າຫ້ອງນ້ຳເດີ. ດຽວຊິເຂົ້າໄປເອົາອັນໄມກ່ອນ ຢູ່ຫັ້ນກ່ອນ. ບໍ່ໄດ້ຍິນປານໃດ ມັນບໍ່ໄດ້ໃສ່ໄມ. ເປັນຈັ່ງໃດຄັບ ລົດເມື່ອຍບໍ່? ເມື່ອຍຢູ່. ເມື່ອຍເນາະ. ບໍ່ເອົາເຕັມໂພດເດີ ມັນຊິລົດ. ບ່າວເຈັບກຳລັງໄລຟ໌ສົດຢູ່ພຸ້ນ. ຮະ? ບໍ່ໃຫ້ເອົາເຕັມໂພດ. ເຕັມໂພດ. ບໍ່ໃຫ້ເອົາເຕັມໂພດ ມັນຊິ ມັນຊິກະດອນ. ບໍ່ໃຫ້ເອົາເຕັມໂລ ເຕັມໂພດເດີ. ເອົາ ຈັບກ່ອນ ບ່າວຝົນ ຊິຈ່າຍເງິນກ່ອນ ເພິ່ນກ່ອນ. ລ້ານກັບ 20 ພັນ. ຮະ? ລ້ານ 20 ພັນ. ລ້ານ 20 ພັນບໍ່? ໂດຍ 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 ຊິໂອນເດີ. ຢູ່ໃສລະ QR? ຈັກໜ້ອຍ ຖ້າຢູ່ນີ້ກ່ອນ. ອໍ ເພິ່ນໄປເອົາ QR ພີ່ນ້ອງເອີຍ. ດຽວລໍຖ້າເພິ່ນເອົາ QR ກ່ອນ. ລ້ານກັບ 20 ພັນ. ຕອນເຮົາມານະເທົ່າໃດ? ປະມານນັ້ນ. ລ້ານ 70. ຕອນມານະລ້ານ 70 ພັນ. ລ້ານ 20 ພັນເນາະ. ແມ່ນ. ມາແລ້ວ ມາເລີຍ. ເຊີນ. ໂອເຄ ລ້ານກັບ 20 ພັນ ພີ່ນ້ອງເອີຍ. ໄປ ແວ່ໄປພຸ້ນເດີ. ແມ່ນໆໆ. ອ້າຍຕຽງເພິ່ນແວ່ຢູ່ພຸ້ນ. ໄປເຂົ້າຫ້ອງນ້ຳຂ້າງໃນ. ເດີ. ໄປເລີຍ ໄປເລີຍ ຊິຍ່າງເອົາເລີຍ. ພຸ້ນ ພີ່ນ້ອງ ໄປຫາເຂົ້າຫ້ອງນ້ຳ. ເຮີ້ຍ ໂອ້. ສະບາຍດີເດີ. ເປັນຈັ່ງໃດ ເມື່ອຍບໍ່? ບໍ່ໄດ້ຍິນສຽງເດ້ ບໍ່ມີໄມ ໄມຕາຍແລ້ວ. ເອົ້າ. ສະບາຍດີເດີ. ໄປສະຫວັນນະເຂດມື້ດຽວຕາຍເລີຍ. ຕາຍເລີຍ. ເປັນຈັ່ງໃດຈຶ່ງຕາຍ? ບໍ່ຮູ້. ອາກາດປ່ຽນບໍ່ເນາະ? ບໍ່ຮູ້. ມື້ວານນີ້ນະມັນຕາຍ. ຮະ? ມັນຕາຍມື້ວານນີ້. ແລ້ວຕາຍໄປເຮືອນອ້າຍແມ່ນບໍ່? ຢູ່ຫັ້ນແຫຼະ. ມັນຕາຍ. ມັນຂຶ້ນສີແດງ ບໍ່ຮູ້ວ່າມັນເປັນຍ້ອນຫຍັງ. ຂຶ້ນສີແດງ ເຮົາຕ້ອງກົດ ກົດ ນ້ອງກົດແລ້ວ ກົດແລ້ວ. ໂດຍ ມັນບໍ່ໄດ້ເລີຍ ສາກກໍບໍ່ໄດ້. ຮະ? ໄດ້ຢູ່ ດຽວເບິ່ງອີກເທື່ອໜຶ່ງ. ບໍ່ໄດ້ຍິນເວົ້າຫຍັງເລີຍ. ໄດ້ຍິນ ໄດ້ຢູ່ ມັນ ບໍ່ໄດ້ຍິນປານໃດເດີ. ຈະໄປເລີຍບໍ່? ໄປເລີຍກໍໄດ້. ໄປ ຢ້ານຄ່ຳ ໄປ ເດີນທາງ. ເດີນ ໄປ ຄ່ອຍຂັບຄ່ອຍປາເດີ ເດີ ຄ່ອຍຂັບເດີ ນຳບໍ່ທັນ. ກໍຄ່ອຍຢູ່ໃດ ຄ່ອຍແລ້ວບໍ່ນີ້? ໂອ້ ທາງນີ້ນີ້ ກັ້ນລົມຫາຍໃຈ. ອ້າຍກໍເບິ່ງກົ້ນຢູ່ ປົກກະຕິໄວກວ່ານີ້. ແມ່ນໆ ນ້ອງຈົ່ມຢູ່ວ່າ ເອີຍ ຄັນຜູ້ດຽວໄອ້ຕຽງນີ້ ໄວກວ່ານີ້. ເບິ່ງຢູ່ ຢ້ານ ກະວ່າມັນຂາດຊ່ວງໄປແລ້ວ ອ້າຍກໍຊິຊະລໍ. ໂດຍໆໆ ເຫັນນຳກົ້ນ ອ້າຍໄປເລີຍ. ຖ້າມັນຂາດແຮງກໍ ໂທຫາເລີຍ. ໂດຍໆໆ ໄປ. ເພາະວ່າເມືອບ້ານເຈົ້າຂອງນີ້ຊິບໍ່ຮູ້. ຮູ້ຢູ່ ແຕ່ວ່າຄວາມໝາຍຄືຢ້ານເປັນແນວອື່ນຊັ້ນດອກ ຕົ້ນຄຸມຕະຫຼອດ. ບໍ່ຝົນ ບອກເພິ່ນນະ. ໄປ ເຮົາ ໂອເຄ ເດີນທາງ ເຈີກັນ. ໂດຍ ເຈີກັນ. ອັນນີ້ແມ່ພິມກັບແມ່ເພັນຈະຢູ່ຫ້ອງນີ້. ຈະຊິຂັບບໍ່ ຈະມາທາງໃດ? ເອົາບໍ່ ລົງ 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 ບໍ່ເຈັບໄປ ບໍ່ຝົນເອີຍ ລົງ. ຮູ້ເລື່ອງກໍດີແລ້ວ. ໄປ ໄປ. ໂອເຄ ພີ່ນ້ອງເນາະ ກະສຳລັບການເດີນທາງຂອງພວກເຮົາຕອນນີ້ກະກຳລັງເຂົ້າສູ່ເມືອງປາກເຊແລ້ວ ພີ່ນ້ອງເອີຍ. ກະເປັນຈັ່ງໃດກະຢ່າລືມຕິດຕາມໄປນຳກັນ ພີ່ນ້ອງນະ. ໄປ ພີ່ນ້ອງເອີຍ. ເອົາ ຕອນນີ້ກະຮອດນາໂປ່ງແລ້ວ ພີ່ນ້ອງເອີຍ. ໄປຫາຊື້ປີ້ງໄກ່ ໄປຝາກໄປຕ້ອນຄົນຢູ່ເຮືອນຢູ່ຊານ. ໂອ້ເຈົ້າ ໂອ້ ສະບາຍດີເດີ. ໂອ້ ສະບາຍດີຄົນຫຼໍ່. ອ້າວ ຫຼໍ່ເລີຍເນາະ. ໂອ້ ບໍ່ເຄີຍເຫັນເລີຍຄົນຫຼໍ່ແບບນີ້. ຫຼໍ່ເລີຍເນາະ. ໄປໄດ້ ໄປໄດ້. ໂອ້ ຮະ ເວົ້າຫຍັງເກາະ? ເວົ້າຫຍັງເກາະ? ເງິນຊື້ເຂົ້າກໍແນວກິນ. ຂໍເງິນຊື້ເຂົ້າແນວກິນ. ໂດຍ. ປັດຈຸບັນນີ້ນ້ອງເຮັດຫຍັງ? ນ້ອງເຮັດຫຍັງຢູ່ປັດຈຸບັນນີ້? ເຮັດວຽກເຮັດຫຍັງເກາະ? ບໍ່ໄດ້ເຮັດຫຍັງ. ບໍ່ໄດ້ເຮັດຫຍັງເລີຍ. ພໍ່ແມ່ນ້ອງເດ? ມີແຕ່ແມ່. ແມ່ເຮັດຫຍັງເກາະ? ບໍ່ໄດ້ເຮັດຫຍັງ ເອົາຜົວໃໝ່ເນາະ. ຮະ? ເອົາຜົວໃໝ່. ໂດຍ. ແມ່ໄປເອົາຜົວໃໝ່ແລ້ວ ນ້ອງຢູ່ນຳຜູ້ໃດ? ຢູ່ເຮືອນໝູ່. ນ້ອງຢູ່ເຮືອນໝູ່? ໂດຍ. ຂໍເງິນ ບໍ່ມີ. ຂໍເງິນ ບໍ່ມີເງິນຊື້ກິນເຂົ້າ ເພິ່ນວ່າ. ຕົວະປະຈັກນີ້ ໃສ່ຮອດຊອຍຄຳ. ແມ່ນ ແມ່ນບໍ່? ເອົານີ້ ເປັນເລີຍ. ຂອງແທ້ ຂອງແທ້ ຂອງແທ້. ບໍ່ມີອີ່ຫຼີບໍ່? ໄດ້ ມີຢູ່ບໍ່ແສນໜຶ່ງ? 20,000 ກໍໄດ້ນະ. ນີ້ຄົນລະ 10,000 ເດີ. 50. ນີ້ ເອົາ ເອົາ ຂໍຕັງ. ເອົານີ້ ເດັກນ້ອຍເພິ່ນມາຂໍເງິນ ພີ່ນ້ອງເອີຍ ວ່າບໍ່ມີເງິນຊິຊື້. ເອົານຳຜູ້ໃຫຍ່. ມີກ່ອນ ພໍດີລະ. ເອົານຳຜູ້ໃຫຍ່ລະ ເຮັດແນວໃດກ່ອນ? ເນາະ ອັນນີ້ຊື່ຈັ່ງໃດ? ວັນ. ຊື່ວັນ. ໂດຍ. ຊື່ອາຍຸຈັກປີ? 11. ຢູ່ບ້ານໃດ? ບ້ານນີ້ເລົາ. ຮະ? ບ້ານນີ້. ບ້ານນີ້ເລົາ. ໂດຍ. ໂອ້ ພໍ່ແມ່ປະກັນບໍ່? ແລະພໍ່ໄປເອົາຜົວໃໝ່ເມຍໃໝ່? ເອົາຜົວໃໝ່ ບໍ່? ໃຫ້ນ້ອງກັນບໍ່? ອັນນີ້ໝູ່ບໍ່? ໂອ້ ນ້ອງໄປຢູ່ນຳລາວ. ເຮັດຫຍັງຢູ່ນຳລາວ? ໄປຊ່ອຍວຽກຢູ່ບໍ່? ຊ່ອຍມາຂໍນຳກັນນີ້ແຫຼະ. ຮະ? ຢູ່ຊີ້ແຫຼະ. ອັນໃດກໍ? ນ້ອງຂໍເອົານີ້ແຫຼະ. ບໍ່ ນ້ອງໄປຢູ່ນຳລາວແລ້ວເຮັດຫຍັງແດ່ຢູ່ເຮືອນລາວ? ມັນກໍແມ່ໄປເອົາຜົວໃໝ່ຢູ່ຝັ່ງໄທ. ໂອ້ ແມ່ລາວໄປເອົາຜົວໃໝ່ຢູ່ຝັ່ງໄທ. ໂອ້ ແມ່ນ້ອງໄປເອົາຜົວໃໝ່ຢູ່ພຸ້ນບໍ່? ໂດຍ. ຊື່ແມ່ແນວໃດ? ຢ່າ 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 ຊື່ແມ່ລາວເຫັນລາວກໍສົ່ງ. ຊື່ແມ່ນ້ອງວ່າຈັ່ງໃດ? ໄລ. ຮະ? ໄລ. ຊື່ໄລ. ຊື່ພໍ່ເດ້? ສອນ. ຊື່ສອນ. ນີ້ ຊື່ສອນນີ້ ຊື່ສອນ ຊື່ສອນ ຊື່ສອນ. ແມ່ນບໍ່ ພໍ່ເກົ່າ? ບໍ່ ພວກນ້ອງນີ້ ພວກນ້ອງໄປເລາະຫາຂໍເງິນແບບນີ້ຕະຫຼອດບໍ່? ໂດຍ. ບໍ່ໄດ້ຫາແບບຫາເຮັດວຽກງານບໍ່? ຂອບຄຸນຫຼາຍໆເດີ. ຫາ. ບໍ່ໄດ້ຫາເຮັດວຽກເຮັດງານບໍ່? ບາງເທື່ອກໍຫາ. ຫາເຮັດວຽກແນວໃດປົກກະຕິ? ເກັບຂະຫຍະ. ຮະ? ເກັບຂະຫຍະ. ເກັບຂະຫຍະບໍ່? ຕອນນີ້ໄດ້ເກັບບໍ່ຂະຫຍະ? ຂະຫຍະແບບໃດລະ? ກະປຸກນີ້ບໍ່? ໂດຍ. ເອົາປະລະມາຈານມາສຳພາດແດ່. ໄດ້ແລ້ວ. ໄດ້ແລ້ວບໍ່? ມີແຕ່ຊິສຳພາດນະ. ໃຫ້ອ້າຍເອກສຳພາດແລ້ວນະ. ນ້ອງຖາມດຸເດືອດກວ່າອ້າຍອີກ. ເອົາໝວກລົງໄໝລູກ? ລອງ ເອົາແມ່ພິມເລີຍ ສຳພາດນະ. ໄມ່ສຳພາດ ເອົາລອງ ລອງ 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 ຄັ້ງແລກ. ພາສາໄທເນາະ. ພາສາໄທນະ. ຮູ້ເລື່ອງໄໝ? ເອົາ ສະຫວັດດີຄັບ. ຕອບ ຕອບ. ສະບາຍດີກ່ອນ ນົບມືລູກ ນົບມື. ສະຫວັດດີຄັບ. ເວົ້າແຮງເດີ. ໜູຊື່ອະໄລລູກ? ສະຫຼະ ສະຫຼະ. ອໍ ແລ້ວຄົນນີ້ລະຄັບ? ນ້ອງວັນ ນ້ອງວັນ ນ້ອງສະຫຼະ. ໂອ້ ເປັນພີ່ນ້ອງກັນໃຊ່ໄໝ? ເປັນພີ່ນ້ອງກັນບໍ່ ຫຼືວ່າເປັນ ໂດຍ. ໂອ້ຍ ເກັ່ງໂດຍ. ນ້ອງສາວຊິໄດ້ເງິນ 10 ພັນ. ແລ້ວໜູມາທຳອະໄລທີ່ນີ້ລູກ? ເດືອນແລກເດືອນແລກ. ມາຂໍເງິນຊື່ໆ. ອໍ ແລ້ວປົກກະຕິໜູທຳອະໄລທີ່ບ້ານ? ຍາມຕອນຍາມແລງກໍເຮັດ. ຫື? ເອົາຕົວ ເບົາແຮງ ເບົາແຮງ. ກໍເກັບກະດູກຂາຍ. ເກັບກະດູກຂາຍ. ອໍ ກະດູກ ຄືເກັບຂະຫຍະ. ອໍ ນຶກວ່າໄດ້ຍິນວ່າເກັບກະດູກຂາຍ. ຂະຫຍະ. ອໍ ຂອງເກົ່າ ເກັບຂອງເກົ່າ. ຂະຫຍະມັນເປັນຖິ້ມລະ. ໃຊ່ ໃຊ່ ເກັບຂະຫຍະ. ແລ້ວໄດ້ເຍອະໄໝຄັບ? ໄດ້ເຍອະໄໝ? ໄດ້ປະມານສັກເທົ່າໄຫຼ່ຕໍ່ວັນ? 10 ປາຍ. 10 ບາດເນີ້ຍເຫລອ? 10 ພັນກໍ 10 ກວ່າບາດ. ແລ້ວອັນໄຫນດີກວ່າກັນລະຫວ່າງຂໍເງິນກັບໄປເກັບ? ກໍນັ້ນແຫຼະ. ຫື? ແບບວ່າ ໄດ້ ມີໄໝ? ແບບວ່າໜູໄປຂໍ ມາແບບວ່າຂໍໄດ້ ຂໍເງິນແບບນີ້ ມາຂໍເງິນຈາກເນີ້ຍ ກັບໜູໄປເກັບອະໄລນະ? ໄປເກັບຂະຫຍະ ໄປເກັບຂອງເກົ່າ. ໂດຍ ໂດຍ. ອະໄລດີກວ່າກັນລະຫວ່າງ ໄດ້ເງິນເຍອະກວ່າກັນຢ່າງເງີ້ຍ ອັນໄຫນ? ຂໍແຫຼະ. ຂໍ ໂອ້ໂຫ ມັນກໍພູດຖືກ ໃຊ່ ໃຊ່ ໂອເຄ ໄມ່ມີອະໄລລະ. ເຫື່ອແຕກ ເຫື່ອແຕກເລີຍພີ່ນ້ອງ. ໄມ່ເປັນໄລ. ແມ່ພິມຮູ້ສຶກຈັ່ງໃດແບບນີ້? ສົງສານຢູ່ ສົງສານນະ ສົງສານຢູ່ ເພາະວ່າ ນ້ຳຕາແມ່ພິມ ຕາໄຫຼເລີຍ. ໄມ່ໃຊ່ ຕາພັນໜ່ວຍແລ້ວ. ເມື່ອກ່ອນນະແມ່ພິມເຄີຍທຳງານກັບມູນນິທິ ເຂົ້າໃຈດີຢູ່. ໂດຍ ໂດຍ. ໂອເຄ ແມ່ເອົາເງິນໃຫ້. ນ້ອງ ນີ້ກໍມີສາຍຍັງ ນ້ອງສາຍຍັງ ພາສາຍັງມີບໍ່? ພາສາ ບໍ່ ນີ້ ນີ້ ພາສາທ້ອງຖິ່ນຍັງມີບໍ່? ຄົນລະໃບໄໝ? ພາສາລາວເລີຍ. ອັນນີ້ມັນອະໄລ ໄມ່ ພິມມີໃບຍ່ອຍ. ເລັວໆ ເລັວໆ ໄປ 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 ຮັບ ໄປ. ເອົາຮັບ ໃຫ້ຄົນນ້ອງ ຮັບເຄື່ອງນີ້ເຮັດຈັ່ງໃດເດີ? ເຮັດຈັ່ງໃດຮູ້ບໍ່? ວ່າຕຸນ ເອົາດີເດີ. ແຂນຍາວນີ້ໃຊ່ໄໝ? ບອສຈັດການ ເກືອກຢູ່ໃສແຈກ ບໍ່ທັນວ່າໃສ. ແລ້ວໄຕ່ໄດ້ນີ້. ຂອບຄຸນຄັບ ສາລະວັນ. ເກັ່ງ ຂອບຄຸນຄັບ. ໂອ້ ເກັ່ງມາກ. ທາງນີ້ກໍມອບໃຫ້ອີກແລ້ວ. ໂອ້ຍ ມີເສື້ອດ້ວຍ ທາງນີ້. ອຸ້ຍ ອຸ້ຍ ອຸ້ຍ. ຂໍອະນຸຍາດເດີ ເອພິມເດີ. ໃສ່ໃຫ້ ເສື້ອນັ້ນ. ອັນນີ້ຄົນນ້ອງໃສ່ໄດ້. ຢືນເປັນແຖວເລີຍ ຢືນ. ນີ້ເຫັນໄໝ? ເອົາ ນຸ່ງເລີຍ ນຸ່ງເລີຍ. ອັນນີ້ຖິ້ມເລີຍນີ້. ອໍ ຢ່າເພິ່ງ. ໃຫ້ຖອດ ເອົາ ນຸ່ງເລີຍ. ແຂນຍາວອອກນີ້. ອັນນີ້ຄົນພີ່ໃສ່ໄດ້. ອຸ້ຍ ທຳໄມຈັບມາພໍດີເລີຍ. ໃສ່ໃຫ້ເລີຍ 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 ສວມໃຫ້ເລີຍ. ໄອ້ພິມ ໄອ້ພິມໃສ່ໃຫ້ຄົນນີ້ ໃສ່ເລີຍລູກ. ທີ່ເຫຼືອໃຫ້ເຂົາເອົາໃສ່ຖົງ. ໄມ່ ດຽວເຂົາຈະໄປຂໍເງິນຕໍ່ໄງ. ບໍ່ ບໍ່ ພໍແລ້ວ. ກັບບ້ານເລີຍເນາະ ກັບບ້ານເລີຍນະລູກນະ. ເອົາ ຫຼໍ່ຂຶ້ນເຍອະເລີຍ. ຖອດເສື້ອຕົວນີ້ອອກ. ບໍ່ມີເກີບ ບໍ່ມີເກີບບໍ່? ໂອ້ຍ ເປັນໄມ່ໄດ້ເອົາມາ. ຖອດເສື້ອຕົວນີ້ອອກໄດ້ໄໝລູກ? ນີ້ວ່າ ເດີນ ໃຫ້ເຂົາຖືໄປດີກວ່າ. ແມ່ເປັນ ດູອັນເນີ້ຍ. ບໍ່ເຈັບມາກແລ້ວ. ອັນນີ້ຈະໃຫ້ຄົນນີ້. ອໍ ຖືໄປກໍໄດ້ນະລູກ. ໜູ ນີ້ ໜູຕ້ອງໄປອາບນ້ຳກ່ອນ. ດຽວກ່ອນນະ ດຽວກ່ອນນະ. ໂອ້ ໜູຕ້ອງໄປອາບນ້ຳກ່ອນ ຄ່ອຍໃສ່ຕົວນີ້ນະ. ອາບນ້ຳໃຫ້ສະອາດ ສະຜົມດ້ວຍນະຄະ ສະຜົມນະ. ສະຜົມເດີ. ໂອ້ ແມ່ນ ມັນ ອັນນີ້ບໍ່ ມັນຊິບມັນ ຂະໜາດພີ່ນ້ອງເອີຍ. ອ້າວ ນ້ອງເດີມໜ້າລັກ. ມັນພັງແລ້ວ. ไม่ใช่ ไม่ใช่ มัน ບໍ່ແມ່ນວ່າມັນຫຼຸດ. ເຮົາເຈັບ ຮັກຄົນທີ່ຮັກເຮົາດີທີ່ສຸດ. ໂດຍ ໂດຍ ໃສ່ໄມ້ຕໍ່ບັດນີ້. ແບບນີ້ ມັນไม่มีถุงใส่ ບໍ່ມີຖົງ. ອັນນີ້ມັນຕົວໃຫຍ່ໄປເຫຼີ? ບາດໂທ້ ນີ້ ບໍ່ທັນຮອດ. ເອົາຖົງສັກອັນໄດ້ໄໝ? ບາດບໍ່ເຈັບ. ຕອນນີ້ ຂອງເຮົາມີ ຈັດເຕັມເລີຍ. ຕອນນີ້ຮອດ ຂອງເຮົາຢູ່ ນາປົງແລ້ວພີ່ນ້ອງເອີຍ. ໄດ້ ຮອດນາປົງ. หนูกลัບบ้านนะ หนูไม่ต้องขอแล้วนะ กลับบ้าน กลับบ้านไปอาบน้ำ อาบน้ำสระผม ສອບ ໜຶ່ງ ສອບ ສອບສວນ. มันไม่เป็นไร อันนี้เราไปดึง ໄດ້ເງິນຄົນລະເທົ່າໃດ? ຄົນລະຈະໃຫ້ເທົ່າໃດ? ກໍไม่รู้แหละ ຍັງເດ້ ไม่เป็นไร ไม่เป็นไร ใส่ได้อยู่ ເພາະວ່າແມ່ເພິ່ນໃຫ້ ເອົາໃຫ້ຄົນລະ 10 ພັນ. ເອີ ພໍດີແລ້ວ. ຂອບຄຸນຄ່ະ ກົ້ມຫົວລູກ ກົ້ມຫົວ ຂອບຄຸນຄ່ະ. ເອີ ນັ້ນ ຂອບຄຸນຄ່ະ ຄຸນຍາຍດ້ວຍ. ເອີ ເກັ່ງ. ໂອເຄ ກັບບ້ານນະ. ບາຍບາຍ ບາຍບາຍ ສາທຸນະ ເດີ ບາຍບາຍກ່ອນ. ບາຍບາຍ ບາຍບາຍເດີ. ເອີ ເພິ່ນດີໃຈເມືອເລີຍ. ໂອ້ ຕົກໃຈ. ທີ່ຈິງເຮົາ ມາເລີຍ ແຕ່ມັນไม่ได้เอามาใช่ไหม? ພີ່ນ້ອງເນາະ ບ່າວຕູນກໍ ໃຄຈະເອົາອະໄລໄປຝາກ ຫຍອກນ້ອງເພິ່ນ ພີ່ນ້ອງເອີຍ ຄິດວ່າແມ່ນຄົນແບບທົ່ວໄປຫັ້ນນະ ວ່າຄົນຫຼໍ່ ຄົນຫຼໍ່ ແທ້ໆ ນ້ອງເພິ່ນຫຼໍ່ເກັບຂະຫຍະ ພໍ່ແມ່ປະກັນ ແລ້ວໄປ ໜີໄປຢູ່ກັບຜົວກັບເມຍໃໝ່. ໄປຫາ ນີ້ແຫຼະ ມີໄໝ ຂ້າງໃນອະ ມີໄໝ? ไม่มีแล้วบ่ ອັນນັ້ນ ໃສ່ໃຫ້ ເອົາຕົວຂ້າງນີ້ກໍໄດ້ ຂ້າງບົນລະ ມັນເປັນຂຶ້ນຂ້າງ ໂລເທົ່າໃດລະ? ເທົ່າໃດນະ? ແສນໜຶ່ງ. ອັນນີ້ເອົາຕົວດຽວຫຼືສອງຕົວ? ຕົວດຽວກໍໜ້າຈະໄດ້. ອັນນີ້ໃຫຍ່ດີ. ອັນນີ້ ນີ້ຄືກັນບໍ່? ປະມານ 180. ເອົາ ກໍດີນະ. ໃສ່ຖົງນີ້. ອັນນີ້ບອກແສນໜຶ່ງ. ອັນນີ້ແສນໜຶ່ງ ແລ້ວກໍອີກ 20,000 ອັນນີ້ກໍເກີນ ອັນນີ້ແສນ ສອງແບັງນີ້ເປັນ 150,000 ແລ້ວໃຫ້ເຂົາທອນ ໃຫ້ເຂົາທອນ. ຕອນນີ້ກໍແມ່ພິມກຳລັງຈະຊື້ປີ້ງໄກ່ນາປົງ ນາປົງ ຕ່າງແຕ່ວ່າບໍ່ມີເຫຼົ້າຂາວເມືອງຄົງ. ເອີ ມີແລ້ວນີ້ ເອີ ນີ້ ເຄີຍໄດ້ຍິນບໍ່ແມ່ພິມ ຄຳວ່າປີ້ງໄກ່ນາປົງ ເຫຼົ້າຂາວເມືອງຄົງ ລຳວົງສາລະວັນ? ເຄີຍໄດ້ຍິນຈາກຄລິບບ່າວຕຽງ. ເອີ ນີ້ແຫຼະ ນີ້ ຢູ່ນີ້ແຫຼະ ຢູ່ໃນທີ່ນີ້ທີ່ດຽວ. ສາລະວັນ ແນ່ນອນ ດີຫຼາຍ. ໄປໄຫນລະລູກ? ໄປໄຫນລະ? ຫຼາຍພຸ້ນ. ກຳລັງຊິເດີນທາງໄປ ເດີນທາງຕໍ່ພີ່ນ້ອງເອີຍ. ອາດຈະເອົາໄມນຳແມ່ພິມກ່ອນ. ແມ່ພິມຄັບ ຂໍອະນຸຍາດເອົາໄມນະຄັບ. ລືມ ອີຫຍັງ? ໂອ້ ເຕັ້ນເລີຍ. ໂອ້ ມີວົງຢູ່ບ້ານ ມີວົງ ດຽວຊິຈັດລຳວົງໃຫ້. ບ່າວເຈັກຢູ່ນາປົງບໍ່? ຢູ່ໃສນີ້? ຢູ່ນາປົງ ຢູ່ນາປົງ. ບາງຄົນຊື່ຫຍັງບໍ່? ກໍຊິຊື້ອັນນີ້ຄືກັນເມືອ. ໂດຍ ໂອເຄ ເດີນທາງເລີຍ. ຮະ? ຊື້ໄມ້ໜຶ່ງ. ແມ່ນບໍ່? ຊື້ເມືອ. ໃຫ້ເພິ່ນໃສ່ແຍກຖົງໃຫ້ ໃສ່ຖົງເດີຄັບ. ຈອດນັ້ນນະ ເຮົາຊື້ຊ່ອຍນຳ ຊື້ຕົວນີ້ຖົງໜຶ່ງ ອັນໜຶ່ງກໍໄດ້ ຕົວໜຶ່ງ ຊີ້ນີ້ ອັນນັ້ນບໍ່? ໃສ່ໄປໃນຖົງ ຕົວໜຶ່ງ ໃບລະຕົວ ຕົວລະແສນ. ໄກ່ເມືອງລາວແພງນິດໜຶ່ງ ແຕ່ມັນໄມ່ໃຊ່ ມັນ ເຫັນໄໝ? ອໍ ນີ້ມັນຈະໃໝ່ກວ່າ. ນັບເລກເອົາກໍໄດ້. ໄດ້ ໜ່ວຍ 10 ຮ້ອຍ ພັນ ໜຶ່ງ ແສນ. ໂອເຄຄັບ ດຽວໂອນເດີ ໄປເອົານະ. ຄຸນແມ່ເຈີນ້ອງເດີນຄັບ ຂອບຄຸນຫຼາຍໆເດີ 1,200 ຄົນມາດູໄລຟ໌ສົດ. ປາດໂທ້ ຂອບຄຸນພີ່ນ້ອງ. ໄລຟ໌ສົດໄດ້ພີ່ນ້ອງ ປະມານ 2 ຊົ່ວໂມງ. ຈັກແນວໃດ 2,000 ໄມ້ຢູ່ນີ້ແລ້ວໄປນີ້ ມືກ້ອງບໍ່ ໂດຍ ຊື້ແລ້ວ ເອົາອີກບໍ່? ເອົາໃຫ້ ເອົາອີກກໍໄດ້ ກໍແລ້ວແຕ່. ສອງໂຕ ສອງໂຕ ສອງໂຕຢູ່ ແຍກກັນນະຄະ ແຍກກັນ. ໃກ້ລ້ານບໍ່ແມ່? ໃກ້ລ້ານ ໃກ້ລ້ານ ອໍ ຈະພໍແລ້ວ ໃກ້ບ້ານ ໃກ້ບ້ານ ກໍເລີຍແພງ. ຄຳວ່າໃກ້ລ້ານ ໃກ້ລ້ານ ໃກ້ບ້ານ ໃກ້ບ້ານ. ແຈ່ວລາວມີແລ້ວ. ເອີ ໃຊ່ ແຈ່ວເຮົາມີໄວ້ໃຊ້. ຊິໄຫວບໍ່ເນາະ? ເບິ່ງຊົງແລ້ວມັນຊິໄຫວ. ໃສ່ຖົງດຽວບໍ່ ຫຼືໃສ່ສອງ? ເພື່ອຊິນັ້ນ ເບິ່ງວ່າຊິໄປຈັບຂອງເລີຍເນາະ ຢ້ານເດິກແລ້ວ. ເບິ່ງຕົວຈິງເດີຄັບ ແມ່ພິມ ຢ້ານວ່າເຖິງພຸ້ນແລ້ວມັນເດິກ ເນາະ. ຄັນມັນເດິກແລ້ວກໍມີແຕ່ວ່າມື້ອື່ນຈຶ່ງຈັດຂອງ. ອໍ ກໍແລ້ວແຕ່. ກໍອອກຈາກນີ້ກໍໄປບ້ານພັກເລີຍ. ບໍ່ໄດ້ໄປແວະບ້ານນ້ອງເມກເລີຍນະ? ບ້ານນ້ອງເມກບໍ່? ແລ້ວກໍໄປໝູ່ນີ້ເຮົາແລ້ວໄປ ໄປນັ້ນກໍໄປແວະເຮືອນບ່າວນົງຢ່າງໄດ້ນະ. ໂດຍໆ ໄດ້ ໄດ້ ໄດ້. ແຕ່ວ່າຢາກໄປໃຫ້ ຢ້ານຢາກໃຫ້ເພິ່ນເຫັນກັນແຈ້ງຫູແຈ້ງຕານີ້ແຫຼະ. ໂດຍ ຄັນໄປກາງຄືນມັນກໍບໍ່ງາມ ກັບນ້ອງເດືອມເຕັມໆ ກາງວັນເລີຍ. ທຸ່ງນີ້ ຄາບກ່ອນ. ເອີ ຄາບ ແລ່ນເລີຍແມ່ພິມ. ສະໂລເດ້. ເອີ ແມ່ພິມແລ່ນເລີຍ ແລ່ນໄປເລີຍ. ຈັງຫວະກອດລົ້ມກັນ ລົ້ມຜູ້ໜຶ່ງ ລົ້ມຜູ້ໜຶ່ງໄປ. ເຮັດແລ່ນໄປຂຶ້ນນອກ ແລ່ນກ່ອນຊະນະ. ເຈົ້າບອກນັ້ນ ແຈ່ວແມງດາ ຄົນລະຖົງແລ້ວ ໃສ່ເອົາແຜ່ນເລີຍ. ໂອເຄຄັບ ໄປ ໄປ ໄດ້ແລ້ວ. ມານີ້ເລີຍ ມານີ້ເລີຍ. ເສື້ອເບົາເຈັບນີ້ຄັບ ຄັນບໍ່ເຈັບໄມ່ຊອບກໍຊິຖິ້ມເລີຍຄັບ. ນັ້ນໄງ ໄມ່ເຈັບເຫລອ ເນຍ. ນັ້ນແຫຼະຄັບ ເສື້ອເບົາເຈັບ ຖ້າບໍ່ເຈັບໄມ່ເອົາກໍຈະຖິ້ມເລີຍຄັບ. ເອົາໄດ້ເລີຍ ເກັບທີດຽວມັນຈະບໍ່ເຈັບ ໄດ້ເລີຍ ໄດ້ບໍ່ເຕັມ ໄມ່ ມັນຈະປິວ ເຫັນໄໝ ເກັບກອງໄວ້. ໃຊ່ຄັບ. ນີ້ ເກັບ. ໂອເຄຄັບພີ່ນ້ອງເອີຍ ໂອເຄຄັບ ໂອເຄ ພໍ່ແມ່ພີ່ນ້ອງເນາະ ກະສຳລັບການເດີນທາງຂອງພວກເຮົາຕັ້ງແຕ່ສະຫວັນນະເຂດ ກະຕອນນີ້ກະກຳລັງກ້າວເຂົ້າສູ່ໄປເມືອງປາກເຊແລ້ວ. ຕອນນີ້ຢູ່ບ້ານນາປົງ ເມືອງຄົງ ລຳວົງສາລະວັນ ຫຼືວ່າແຂວງສາລະວັນເນາະ. ໂອເຄ ພີ່ນ້ອງເນາະ ກະຢ່າລືມຕິດຕາມທາງຊ່ອງຂອງທີມງານເຮົາ ຜູ້ໃດໄດ້ອັບເດດກະຊິໄດ້ອັບເດດໄປເລື້ອຍໆ ພີ່ນ້ອງ ຈົນຮອດຄ່ຳພຸ້ນລະ ວ່າທາງທີມງານເຮົາຊິໄດ້ໄປໃສຕໍ່ ກະຢ່າລືມຕິດຕາມໄປນຳກັນ ບໍ່ວ່າທາງຊ່ອງບ່າວຝົນ ບ່າວເຈັບ ບ່າວຕຽງພຸ້ນນະເນາະ. ເອົາ ສຳລັບຄລິບນີ້ ບ່າວຕູນກໍຊິຂໍຈົບຄລິບທີ່ນີ້ກ່ອນ. ກ່ອນອື່ນໝົດຕ້ອງຂອບອົກຂອບໃຈຜູ້ໃຫຍ່ໃຈບຸນ FC ທຸກທ່ານທີ່ຕິດຕາມຊົມຄລິບຂອງບ່າວຕູນຕັ້ງແຕ່ຕົ້ນຄລິບຈົນຈົບຄລິບ. ຈັ່ງໃດກໍຂໍໃຫ້ທຸກທ່ານຈົ່ງຢູ່ດີມີແຮງ ອາຍຸໝັ້ນຂວັນຍືນ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນ ດັ່ງສົມການປາດຖະໜາເດີພີ່ນ້ອງເນາະ. ຖ້າພາບຫຼືສຽງເນື້ອຫາໃດມັນບໍ່ເໝາະບໍ່ສົມ ບໍ່ຖືກບໍ່ຕ້ອງ ຕ້ອງຂໍໂທດຂໍອະໄພນຳຫຼາຍໆ. ໂອເຄ ໄວ້ພົບກັນໃໝ່ ເຈີກັນໃໝ່ ສະບາຍດີເດີ ໄປ.